ଆଜିର ଏହି କାର୍ଯ୍ୟକ୍ରମକୁ ସମସ୍ତଙ୍କୁ ସ୍ୱାଗତ। ପୂର୍ବରୁ ଆମେ ବିଭିନ୍ନ ପ୍ରକାର କେନ୍ଦ୍ରୀୟ ପ୍ରବଣତା ସମ୍ପର୍କରେ ଆଲୋଚନା କରିଛେ, ଯଥା ମାଧ୍ୟମାନ ଓ ମଧ୍ୟମା। ମାଧ୍ୟମାନ ନିର୍ଣ୍ଣୟର ବିଭିନ୍ନ ସୋପାନ ଗୁଡ଼ିକ ଆମେ ଆଲୋଚନା କରିଛେ ଏବଂ ମଧ୍ୟମା କିପରି ନିର୍ଣ୍ଣୟ କରାଯାଏ ତାହା ମଧ୍ୟ ଆଲୋଚନା କରିଛେ। ଆମେ ଜାଣିଛେ ମାଧ୍ୟମାନ ହେଉଛି ତଥ୍ୟାବଳୀର ହାରାହାରି ମାନ ଏବଂ ମଧ୍ୟମା ହେଉଛି ଯଦି ତାକୁ ସଜେଇକି ଲେଖାଯାଏ ଠିକ୍ ମଧ୍ୟମ ଅବସ୍ଥାରେ ବା ମଧ୍ୟମ ସ୍ଥାନରେ ଯେଉଁ ଲଧାଙ୍କ ରହିବ ତାହା ହେଉଛି ମଧ୍ୟମା। ତେବେ ଆଜିର କାର୍ଯ୍ୟକ୍ରମରେ ଆମେ ଆଲୋଚନା କରିବା ଆଉ ଗୋଟିଏ କେନ୍ଦ୍ରୀୟ ପ୍ରବଣତାର ମାପ, ତାହା ହେଉଛି ଗରିଷ୍ଠକ। ଏଥିରେ ଆମେ ଆଲୋଚନା କରିବା ଦତ୍ତ ତଥ୍ୟାବଳୀର ଗରିଷ୍ଠକ ନିର୍ଣ୍ଣୟ, ମାଧ୍ୟମାନ, ମଧ୍ୟମା ଓ ଗରିଷ୍ଠକ ମଧ୍ୟରେ ସମ୍ପର୍କ। ତେବେ ଗରିଷ୍ଠକ କ'ଣ? ଗରିଷ୍ଠକ କହିଲେ ଆମେ ବୁଝିବା କୌଣସି ତଥ୍ୟାବଳୀରେ ସର୍ବାଧିକ ବାର ରହିଥିବା ଲବ୍ଧାଙ୍କକୁ ଉକ୍ତ ତଥ୍ୟାବଳୀର ଗରିଷ୍ଠକ କୁହାଯାଏ। ଯଦି ଭାଗ ବିଭକ୍ତ ବିହୀନ ବାରମ୍ବାରତା ବଣ୍ଟନ ଥାଏ ତେବେ ସର୍ବାଧିକ ବାରମ୍ବାରତା ବିଶିଷ୍ଟ ଲବ୍ଧାଙ୍କ ଉକ୍ତ ତଥ୍ୟାବଳୀର ଗରିଷ୍ଠକ। ଆସ ଆମେ ଗୋଟେ ଉଦାହରଣ ନେଇକି ଦେଖିବା। ଯଦି କୌଣସି ତଥ୍ୟାବଳୀର ଅନ୍ତର୍ଭୁକ୍ତ ଲବ୍ଧାଙ୍କମାନଙ୍କର ବାରମ୍ବାରତା ସମାନ ତେବେ ଉକ୍ତ ତଥ୍ୟାବଳୀର ଗରିଷ୍ଠକ ନାହିଁ ବୋଲି କହିବା। ଉଦାହରଣଟି ଦେଖ, ଜଣେ କ୍ରିକେଟ ବ୍ୟାଟ୍ସମ୍ୟାନ୍ ଗୋଟିଏ ଓଭର ଖେଳି 4-2-6-4-4-0-4 ଅର୍ଥାତ୍ 6ଟି ବଲ୍ରେ ଏହି ପ୍ରକାର 6 ପ୍ରକାର ରନ୍ ସେ କରିଛନ୍ତି। ଦେଖିଲେ ଆମେ ଯେ ଏଥିରେ ସବୁଠୁ ଅଧିକ କେଉଁ ସଂଖ୍ୟାଟି ଆସିଛି, ଦେଖୁଥିବ 4 ସଂଖ୍ୟାଟି 4 ଥର ଆସିଛି, ତେଣୁ ଏହି ତଥ୍ୟାବଳୀର ଗରିଷ୍ଠକ ହେଉଛି 4। ଆଉ ଗୋଟିଏ ତଥ୍ୟାବଳୀକୁ ଦେଖିବା, ନିମ୍ନ ବାରମ୍ବାରତା ବଣ୍ଟନ ସାରଣୀର ଗରିଷ୍ଠକ ନିର୍ଣ୍ଣୟ କର। 2 ଲବ୍ଧାଙ୍କର ବାରମ୍ବାରତା ହେଉଛି 15, 3 ଲବ୍ଧାଙ୍କର ବାରମ୍ବାରତା ହେଉଛି 25, 4 ଲବ୍ଧାଙ୍କର ବାରମ୍ବାରତା 12 ଏବଂ 5 ଲବ୍ଧାଙ୍କର ବାରମ୍ବାରତା ହେଉଛି 10। ଆମେ ପୂର୍ବରୁ ଆଲୋଚନା କଲେ ଭାଗ ବିଭକ୍ତ ବିହୀନ ବାରମ୍ବାରତା ବଣ୍ଟନ ସାରଣୀରେ ଯେଉଁ ଲବ୍ଧାଙ୍କର ବାରମ୍ବାରତା ସର୍ବାଧିକ ତାହା ହେଉଛି ଗରିଷ୍ଠକ, ସେହି ଲବ୍ଧାଙ୍କକୁ ଆମେ ଗରିଷ୍ଠକ ବୋଲି କହିବା। ଏଠାରେ ଆମେ ଲକ୍ଷ୍ୟ କରୁଛେ ଲବ୍ଧାଙ୍କ 3ର ବାରମ୍ବାରତା ସର୍ବାଧିକ ଅର୍ଥାତ୍ 25 ଅଛି, ତେଣୁ ଉକ୍ତ ବାରମ୍ବାରତା ବଣ୍ଟନ ସାରଣୀରେ ଗରିଷ୍ଠକ ହେଉଛି 3। ଆଉ ଗୋଟିଏ ପ୍ରଶ୍ନ ନେବା, ଏଭଳି 8-9-10-11-12-13-14-15-16 ଏଗୁଡ଼ିକ ହେଉଛି ଲବ୍ଧାଙ୍କ ଏବଂ ସେମାନଙ୍କର ବାରମ୍ବାରତା ଦିଆହେଇଛି 3, 8, 12, 15, 14, 17, 12, 8 ଓ 6। ତେବେ ଏଥିରୁ ଯଦି ଆମେ ଲକ୍ଷ୍ୟ କରିବା ତାହେଲେ କେଉଁ ଲବ୍ଧାଙ୍କର ବାରମ୍ବାରତା ସର୍ବାଧିକ? ଏଠି ସର୍ବାଧିକ ବାରମ୍ବାରତା କିଏ ଅଛି ଆମେ ପ୍ରଥମେ ଦେଖିବା। 3, 8, 12, 15, 14, 17, 12, 8, 6 ମଧ୍ୟରେ ସବୁଠାରୁ ବଡ଼ ସଂଖ୍ୟାଟି ହେଉଛି 17 ଏବଂ 17 କେଉଁ ଲବ୍ଧାଙ୍କର ବାରମ୍ବାରତା ଅଟେ? 17-13 ଲବ୍ଧାଙ୍କର ବାରମ୍ବାରତା ଅଟେ, ତେଣୁ ଉକ୍ତ ତଥ୍ୟାବଳୀର ଗରିଷ୍ଠକ ହେଉଛି 13। ଏବଂ ଆଉ ଗୋଟିଏ ପ୍ରଶ୍ନକୁ ଯିବା, ଦତ୍ତ ତଥ୍ୟାବଳୀର ଗରିଷ୍ଠକ ନିର୍ଣ୍ଣୟ କର। ଏଥିରେ ଲବ୍ଧାଙ୍କ ଗୁଡ଼ିକ ଦିଆଯାଇଛି 5, 6, 7, 8, 9, 10, 11, 12 ଏବଂ ସେମାନଙ୍କର ଅନୁରୂପ ବାରମ୍ବାରତା ଗୁଡ଼ିକ ଦିଆହେଇଛି 7, 18, 25, 24, 20, 25, 19 ଆଉ 13। ତେବେ ତୁମେମାନେ କୁହ ଯେ ଏଥିରେ ଯେଉଁ ସଂଖ୍ୟା ଗୁଡ଼ିକ ଅଛି ବାରମ୍ବାରତାରେ ସେମାନଙ୍କ ଭିତରେ ସବୁଠାରୁ ବଡ଼ ସଂଖ୍ୟା କିଏ? ଆମେ ଏଠି ଲକ୍ଷ୍ୟ କରୁଛେ ସବୁଠାରୁ ବଡ଼ ସଂଖ୍ୟା ଏଠି ରହିଲା 25 ଏବଂ ଏହା 2ଟିର ହେଉଛି ବାରମ୍ବାରତା। ସେ 2ଟି ଲବ୍ଧାଙ୍କ କିଏ? ଗୋଟିଏ ହେଉଛି 7 ଏବଂ ଆଉ ଗୋଟିଏ ହେଉଛି 10। ତେଣୁ ଉକ୍ତ ତଥ୍ୟାବଳୀରେ
दुईटी गरिष्ठक अछि, गोटे होची 7 आ गोटे होची 10। वर्तमान आमे जानिले जे गोटे तथ्यावली रे एक रु अधिक गरिष्ठक मध्य रही पारे। वर्तमान आ गोटे प्रश्न को जीवा, प्रश्न होची दत्त तथ्यावली रो गरिष्ठक निर्णय कर। आमे जदि ए प्रश्न टी को देखिबा ताहले आमे ताको प्रथमे बारंबारता सारणी रे जदि बांटि दबा ताहले आमे सहजरे जानि परिबा। से जाहौ जदि प्रश्न टी को भल भाबर लक्ष्य करिवो ताहले एथिरे 7 दिटा अछि, 3 एवं 6 गोटिए लेखाय अछि, 8 गोटिए अछि, 9 तीनटा अछि, 10 दिटा अछि, 11 गोटिए अछि एवं 12 दिटा अछि। तेणु आमे जानिले जे 9 संख्याटी सबुठारु अधिक बार अछि, तेणु एठारे उक्त तथ्यावली गरिष्ठक होउछि 9। आउ गोटे प्रश्न को जीवा, दत्त तथ्यावली गरिष्ठक निर्णय कर। ठीक सेहीपरि आउ गोटे गणित, किंतु एथिरे आमे देखुचे लब्धांक संख्या टिके अधिक अछि, तो याको आमे समिति हठात कही परिवानी एथिरे गरिष्ठक किए। सेथिपाई आमको बारंबारता सारणीटी प्रस्तुत करिवाकु पड़िबो। आमे वर्तमान बारंबारता सारणी प्रस्तुत कले तार लब्धांक गुड़िक किए किए आमे देखिबा। लब्धांक गुड़िक जदि भल भाबरे लक्ष्य करिबो एठी लब्धांक गुड़िक अछि 8 9 10 11 12 13 14 एवं 15। यही लब्धांक गुड़िक आमर रही, ते यही लब्धांक गुड़िक 8 केतटा अच्छी लक्ष्य कर, 8 अच्छी 2टी, तेणु आम ये लिखले एक्स एवं बारंबारता लिखले एफ। तो 8 रत थर हो 8 8 2 थर अच्छी, 9 केत थर अच्छी 9 तीन थर अच्छी, 10 केत थर अच्छी 10 चारि थर अच्छी, 11 केत थर अच्छी लक्ष्य कर, 11 प्रथम धाड़ी रे 2टी, द्वितीय धाड़ी रे गोटे एवं तृतीय धाड़ी रे गोटे अच्छी, अर्थात 11 अच्छी 4टी। तापरे देखिबा 12, 12 द्वितीय धाड़ी रे एवं तृतीय धाड़ी रे गोटे लेखाय अच्छी, तेणु 12 अच्छी पुणी प्रथम धाड़ी रे भी गोटे अच्छी, तेणु 12 अच्छी 3टी एवं 13 अच्छी लक्ष्य कर, द्वितीय धाड़ी रे 2टी एवं तृतीय धाड़ी रे गोटे, तेणु 13 अच्छी 3टी एवं 14 रही 2टी द्वितीय धाड़ी रे एवं तृतीय धाड़ी रे, तो 14 हला 2टी एवं 15 अच्छी गोटे। तो बर्तमान देख आम पाखे बारंबारता गुड़िक हूँ 2, 3, 4, 1, 2, 3, 4, तेणु संख्या सब सर्वाधिक बड़ संख्या किए, बड़ संख्या हूँ 4। तेणु जेहेतु बड़ संख्या दिहला 4, तेब एठारे सेमानंकर लब्धांक गुड़िक हेबे गरिष्ठक, तो एठारे गरिष्ठक होची 10 एवं 11। वर्तमान आमे आउ गोटे प्रश्न को जीवा, निम्न सारणी अंतर्भुक्त तथ्यावली गरिष्ठक निर्णय कर। लब्धांक गुड़िक होची 120, 121, 122, 123 और 124 एवं सेमानंकर बारंबारता यथाक्रमे 5, 8, 18, 10 और 9। तेबे यही जो बारंबारता गुड़िक दिगला 5, 8, 18, 10 और 9 मध्य सर्वाधिक संख्याटी के सबुठ बड़ संख्याटी के बड़ संख्याटी हूँ 18। तो 18 क्यों संख्यार बा क्यों लब्धांकर बारंबारता आम ये देखुजे 18 बारंबारतार लब्धांक हूँ 122, तेणु उक्त तथ्यावली गरिष्ठक हूँ 122। आम आउ गोटे प्रश्न नवा, प्रश्नटी हूँ गोटे जोता दुकान विभिन्न माप विशिष्ट जोता विक्रयर बारंबारता बंटन निम्न सारणी में दिखाई, बंटन को लक्ष्य करी क्यों मापर जोता को महजूद रखा लगी दोकानी अधिक ध्यान देवे एवं यार यह क्यों केन्द्रीय प्रवणतार माप। तेल लक्ष्य कर, ये जो लब्धांक दिया है
ସେଗୁଡ଼ିକ ହେଉଛି ଜୋତାର ନମ୍ବର, 5 ନମ୍ବର ଜୋତା, 6 ନମ୍ବର ଜୋତା, 7 ନମ୍ବର ଜୋତା, 8 ନମ୍ବର ଜୋତା, 9 ନମ୍ବର ଜୋତା ଏବଂ 10 ନମ୍ବର ଜୋତା। 5 ନମ୍ବର ଜୋତା ସେ 20 ବିକିଛନ୍ତି, 6 ନମ୍ବର ଜୋତା 33, 7 ନମ୍ବର ଜୋତା 40, 8 ନମ୍ବର ଜୋତା 85, 9 ନମ୍ବର ଜୋତା 15 ଏବଂ 10 ନମ୍ବର ଜୋତା 8 ବିକିଛନ୍ତି। ତେବେ ଏଥିରୁ ଆମେ କ'ଣ ଜାଣୁ ଯେ ସେ ସବୁଠାରୁ ଅଧିକ କେଉଁ ନମ୍ବର ଜୋତା ବିକ୍ରି କରିପାରୁଛନ୍ତି? ସେ ଲକ୍ଷ୍ୟ କଲେ ଜାଣିବ ଯେ 85 ହେଉଛି ବାରମ୍ବାରତାମାନଙ୍କ ମଧ୍ୟରେ ସବୁଠାରୁ ଅଧିକ ରହିଛି, ତେଣୁ ସେଇ 8 ନମ୍ବର ଜୋତାଟି ସେ ସବୁଠୁ ଅଧିକ ବିକୁଛନ୍ତି। ତେଣୁ ଆମେ କହିପାରିବା ଯେ ସେ 8 ନମ୍ବର ଜୋତାଟି ଅଧିକ ମହଜୁଦ ରଖିବା ପାଇଁ ଧ୍ୟାନ ଦେବେ, ଏବଂ ଏଇଟି ସର୍ବାଧିକ ବାରମ୍ବାରତା ବିଶିଷ୍ଟ ଲବ୍ଧାଙ୍କ ବୋଲି ଜାଣିଲେ, ତେଣୁ ଏଠାରେ ଗରିଷ୍ଠକ ନିର୍ଣ୍ଣୟ କରିବାକୁ ଏଠି ଆମେ ଗରିଷ୍ଠକ ହିଁ ନିର୍ଣ୍ଣୟ କଲେ, ତାହା ହେଉଛି 8। ବର୍ତ୍ତମାନ ଆମେ ଦେଖିବା ଯେ କୌଣସି ଏକ ତଥ୍ୟାବଳୀରେ ମାଧ୍ୟମାନ, ମଧ୍ୟମା ଏବଂ ଗରିଷ୍ଠକ ମଧ୍ୟରେ ଗୋଟେ ସମ୍ପର୍କ ଅନୁଭବ କରାଯାଏ। ଆମେ କହିପାରିବା ଯେ ତଥ୍ୟାବଳୀର ମାଧ୍ୟମାନ ଯଦି ଏମ୍ ହୁଏ, ମଧ୍ୟମା ଯଦି ଏମ୍ ଡି ହୁଏ ଏବଂ ଗରିଷ୍ଠକ ଯଦି ଏମ୍ ଓ ହୁଏ, ତେବେ ସେମାନଙ୍କ ମଧ୍ୟରେ ଏକ ସାଧାରଣ ସମ୍ବନ୍ଧ ରହିଛି। ଏହା ଏକ ଆନୁଭବିକ ସମ୍ବନ୍ଧ ଅଟେ, ଅର୍ଥାତ୍ ଆମେ ଏହା ସବୁବେଳେ ଠିକ୍ ବୋଲି କହିପାରିବାନି। ତେଣୁ ସେଇଥିପାଇଁ ଏଠି କୁହାଗଲା ଏହା ଏକ ଆନୁଭବିକ ସମ୍ବନ୍ଧ, ତାହା ହେଉଛି ଏମ୍ ଓ ଇଜ୍ ଇକ୍ୱାଲ୍ ଟୁ 3MD ମାଇନସ୍ 2M। ତା'ର ଅର୍ଥ କ'ଣ? ଗରିଷ୍ଠକର ପରିମାଣ କାହା ସହିତ ସମାନ ନା ମଧ୍ୟମାର 3 ଗୁଣରୁ ମାଧ୍ୟମାନର 2 ଗୁଣ ବିୟୋଗ କଲେ ଯେଉଁ ସଂଖ୍ୟାଟି ପାଇବା ତାହା ପ୍ରାୟ ଗରିଷ୍ଠକ ସହିତ ସମାନ। ଠିକ୍ ସେହି ସମ୍ପର୍କରୁ ଆମେ କହିପାରିବା ଯଦି ଗରିଷ୍ଠକ ଓ ମାଧ୍ୟମାନ ଦିଆଯାଇଛି ସେଥିରୁ ମଧ୍ୟମା କିପରି ନିର୍ଣ୍ଣୟ କରିବା, ତାହା ହେଉଛି ଗରିଷ୍ଠକ ପ୍ଲସ୍ 2 ଗୁଣନ ମାଧ୍ୟମାନ, ଯାହା ଆମେ ଯୋଗଫଳ ପାଇଲେ ତାକୁ 3 ଦ୍ୱାରା ଭାଗ କଲେ ଆମେ ମଧ୍ୟମା ପାଇପାରିବା। ସେହିପରି ଯଦି ଆମର ମଧ୍ୟମା ଦିଆଯାଇଛି ଏବଂ ଗରିଷ୍ଠକ ଦିଆଯାଇଛି, ତେବେ ମଧ୍ୟମାର 3 ଗୁଣରୁ ଗରିଷ୍ଠକକୁ ବିୟୋଗ କଲେ ବିୟୋଗଫଳ ଯାହା ପାଇବା ତାକୁ ଯଦି ଆମେ 2ରେ ଭାଗ କରିବା ସେହି ସଂଖ୍ୟାଟି ହେବ ମାଧ୍ୟମାନ। ତେବେ ଏହି ସମ୍ପର୍କକୁ ନେଇ କିଛି ସମସ୍ୟାର ଆମେ ସମାଧାନ ବର୍ତ୍ତମାନ କରିବା। ଗୋଟିଏ ପ୍ରଶ୍ନ ନେବା, ପ୍ରଶ୍ନଟି ହେଉଛି ଏକ ତଥ୍ୟାବଳୀର ମାଧ୍ୟମାନ 52 ଓ ମଧ୍ୟମା 43 ହେଲେ ଏହାର ଗରିଷ୍ଠକ କେତେ? ଏମ୍ ଜିରୋ ହେଉଛି 3MD ମାଇନସ୍ 2M। ଏଠି ମାଧ୍ୟମାନ ଅର୍ଥାତ୍ ଏମ୍, ମାଧ୍ୟମାନ ଏମ୍ ଦିଆହେଲା, ଏମ୍ର ପରିମାଣ ଦିଆହେଇଛି 52 ଏବଂ ମଧ୍ୟମା ଏମ୍ ଡିର ପରିମାଣ ଦିଆହେଇଛି 43। ତାହେଲେ ଗରିଷ୍ଠକ ଏମ୍ ଓ କେତେ ହେବ ନା 3×43 ଏମ୍ ଡି, ଏଇ ସୂତ୍ରଟି ଆମେ ପକେଇବା, 3×MD ତେଣୁ 3×43 ମାଇନସ୍ 2×M ହେଉଛି 52। 3×43 129 ମାଇନସ୍ 2×52 ହେଲା 104। ତାହେଲେ ଆମେ ପାଇବା 25। ତାହେଲେ ଗରିଷ୍ଠକଟି ଆମେ ପାଇଲେ 25। ତ ଜାଣିଲା ଆମେ ଯେ ଯଦି ମାଧ୍ୟମାନ ଓ ମଧ୍ୟମା ଦତ୍ତ ଥିବ ତେବେ ଗରିଷ୍ଠକଟି
किपर निर्णय करवा बर्तन आउ गोटे प्रश्न को जीवा प्रश्नटी हूँ जदि मध्यमा दिहि एवं गरिष्ठक दिहि ताले आम मध्यमान किपर निर्णय करवा प्रश्न तथ्यावल मध्यमा दिहि सतैश मध्यमा दिहला सतैश एवं गरिष्ठक गरिष्ठक दिहि एकतीस तले एटी के सूत्रटी पकेवा आमर दरकार मध्यमान मध्यमान हूँ एम इज इक्वल टू तीन गुणन एम डी माइनस एम ओ बाय टू तो ये से लिखा मध्यमान एम इज इक्वल टू थ्री इंटू ट्वेंटी सेवेन माइनस गरिष्ठक केते गरिष्ठक हूँ एकतीस बै दुई ताले एठे हमें कौन पाइले तीन गुणन सतैश हला एट्टी वन माइनस थर्टी वन बै टू एट्टी वन माइनस थर्टी वन आम पाचे फिफ्टी तो फिफ्टी बै टू इज इक्वल टू ट्वेंटी फाइव तो आम ये देखिले जे जदि मध्यमान मध्यमा एवं गरिष्ठक दिहि ताले आम सूत्र पकईकि अर्थात थ्री एम डी माइनस एम ओ होल बाय टू सूत्र प्रयोग करी आम मध्यमान निर्णय कले जार परिमाण आसला ट्वेंटी फाइव बर्तन आम आउ गोटे प्रश्न को जीवा प्रश्नटी गोटे एठार आमको मध्यमा निर्णय करने कई तो दिहि कौन एटे मध्यमान दि जाइए एवं गरिष्ठक दिहि से आम मध्यमा निर्णय करवा तेब एटी मध्यमान परिमाण के दिहि मध्यमान दिहि शहे बार एवं गरिष्ठक दिहि गरिष्ठक दि जाइए शहे पचरा मध्यमा मध्यमा सूत्रटे आम से सूत्र रु बाहर करते एम डी इज इक्वल टू गरिष्ठक प्लस मध्यमान दुई गुण अर्थात टू एम होल डिवाइडेड बाय थ्री ये सूत्रटी बर्तमान आम प्रयोग करवा गरिष्ठक हूँ के गरिष्ठक हूँ शहे प्लस मध्यमान के शहे बार दुई गुणन शहे बार होल डिवाइडेड बाय आम केन द्वारा भाग करवा तेल तीन ये शहे प्लस हंड्रेड ट्वेल्व इंटु टू हूँ टू हंड्रेड ट्वेंटी फोर होल डिवाइडेड बाय थ्री ताली ये केते हला हंड्रेड प्लस टू हंड्रेड ट्वेंटी फोर हला थ्री हंड्रेड ट्वेंटी फोर बै थ्री इज इक्वल टू एटा जदि आम भाग करवा ताले भागफल हम वन जीरो एट तेब एठी मध्य आम से सूत्र प्रयोग कर देखिले जे एठी को सूत्र प्रयोग कले एठी आम मध्यमा बाहर करने सूत्र प्रयोग कले गरिष्ठक प्लस दुई गुणन मध्यमान एवं समष्टि को तीन तर भाग कराई एथेर कौन पाइले सूत्र प्रयोग कर आम मध्यमा निर्णय कले जार परिमाण हला शहे आठ।
ତଥ୍ୟାବଳୀର ମାଧ୍ୟମାନ 123 ଏବଂ ମଧ୍ୟମା 117 ହେଲେ ଏହାର ଗରିଷ୍ଠକ କେତେ? ମାଧ୍ୟମାନ ଏମ୍ ଇଜ୍ ଇକ୍ୱାଲ୍ ଟୁ 123 ଏବଂ ମଧ୍ୟମାକୁ ଆମେ ଲେଖୁଛେ ଏମ୍ ଡି, ତାହାର ପରିମାଣ ଦିଆହେଇଛି 117। ତାହେଲେ ଗରିଷ୍ଠକଟି କେତେ? ଗରିଷ୍ଠକ ଅର୍ଥାତ୍ ଏମ୍ ଓ, ଏମ୍ ଓର ସୂତ୍ର ଆମେ କ'ଣ ଜାଣିଛେ ନା 3 MD ମାଇନସ୍ 2 M। ତାହେଲେ 3 MD କହିଲେ 3 × MD ର ପରିମାଣ 117 ମାଇନସ୍ 2 × ଏମ୍ର ପରିମାଣ ହେଉଛି 123। ତାପରେ ଆମେ ଏଠାକୁ ସମାଧାନ କରିବା, 3 × 117 ହେବ 351 ମାଇନସ୍ 2 × 123 ହେବ 246। 351ରୁ 246 ବ୍ୟୟ କଲେ ଆମେ ପାଉଛେ 105। ତାହେଲେ ଆମେ ଏଠି ଯେଉଁ ଗରିଷ୍ଠକ ପାଇଲେ ତା'ର ପରିମାଣ ହେଉଛି 105। ଆମେ ଆଉ ଗୋଟିଏ ପ୍ରଶ୍ନ ନେବା, ଏଇ ସୂତ୍ରକୁ ନେଇକି ଆଉ ଗୋଟିଏ ପ୍ରଶ୍ନ ସମାଧାନ କରିବା। ପ୍ରଶ୍ନଟା ଆମେ ପାଇଲେ, ପ୍ରଶ୍ନଟି ହେଉଛି ଏକ ତଥ୍ୟାବଳୀର ମଧ୍ୟମା 72 ଓ ଗରିଷ୍ଠକ 84 ହେଲେ ଏହାର ମାଧ୍ୟମାନ କେତେ? ଏଠି ଦିଆହେଲା ମଧ୍ୟମା ଦିଆହେଇଛି, ସେ ପ୍ରଶ୍ନରେ ଆମକୁ ଦିଆହେଇଛି ମଧ୍ୟମା। ତେଣୁ ଲେଖିବା ମଧ୍ୟମା, ମଧ୍ୟମାକୁ ଆମେ କ'ଣ ଲେଖୁଛେ? ଏମ୍ ଡି ଲେଖୁଛେ। ତାହେଲେ ଏମ୍ ଡି ଇଜ୍ ଇକ୍ୱାଲ୍ ଟୁ 72। ତାପରେ ଦିଆହେଇଛି କ'ଣ? ଗରିଷ୍ଠକ ଦିଆହେଇଛି, ଗରିଷ୍ଠକ, ଗରିଷ୍ଠକକୁ ଆମେ କ'ଣ ଲେଖୁଛେ? ଏମ୍ ଓ ଲେଖୁଛେ। ଏମ୍ ଓର ପରିମାଣ କେତେ ଦିଆହେଲା ଏଠି? 84। ତାହେଲେ ଆମ ପଚରା ହେଇଛି ମାଧ୍ୟମାନ, ମାଧ୍ୟମାନ ବା ଏମ୍, ଏମ୍ ନିର୍ଣ୍ଣୟ କରିବା ସୂତ୍ରଟି ଆମେ କ'ଣ ଲେଖିଥିଲେ? 3 × ଏମ୍ ଡି ମାଇନସ୍ ଗରିଷ୍ଠକ ହୋଲ୍ ଡିଭାଇଡ଼େଡ଼ ବାଇ 2, ଏହା ସୂତ୍ର ଥିଲା। ତ ଆମେ ଲେଖିପାରିବା 3 × ଏମ୍ ଡି କେତେ? ଏମ୍ ଡି ଦିଆଯାଇଛି 72। ତେଣୁ 72 ମାଇନସ୍ ଏମ୍ ଓ କେତେ ଦିଆହେଇଛି? ଏମ୍ ଓ ହେଉଛି 84। ତ ଆମେ ଏଇଠି ଲେଖିଲେ 84 ବାଇ 2। ବର୍ତ୍ତମାନ 3 × 72 କେତେ ପାଇଲେ? 216 ମାଇନସ୍ 84 ହୋଲ୍ ଡିଭାଇଡ଼େଡ଼ ବାଇ 2। 216ରୁ ଯଦି ଆମେ 84କୁ ବ୍ୟୟ କରିବା ତାହେଲେ କେତେ ପାଇବା? ଆମେ ପାଇବା 132 ହୋଲ୍ ଡିଭାଇଡ଼େଡ଼ ବାଇ 2। 132କୁ ଆମେ ଯଦି 2ରେ ଡିଭାଇଡ଼ କରୁଛେ, ତୁମେ ଜାଣିଥିବ ଏଇଟା ଆସିବ 66। ତାହେଲେ ଏଠି ଆମେ ମାଧ୍ୟମାନ କେତେ ପାଇଲେ? ମାଧ୍ୟମାନ ହେଉଛି 66। ତେଣୁ ଏଠି ଆମେ ମଧ୍ୟମା ଆଉ ଗରିଷ୍ଠକ ଦିଆହେଇଥିଲେ, ମାଧ୍ୟମାନ ନିର୍ଣ୍ଣୟ ପାଇଁ ସୂତ୍ର ହେଉଛି 3 MD ମାଇନସ୍ ଏମ୍ଓ ବାଇ 2। ବର୍ତ୍ତମାନ ଆଉ ଗୋଟିଏ ପ୍ରଶ୍ନ ନେବା, ପ୍ରଶ୍ନଟି ହେଉଛି ମାଧ୍ୟମାନ 59 ଓ ଗରିଷ୍ଠକ 62 ହେଲେ ଏହାର ମଧ୍ୟମା କେତେ? ଏଠି ମାଧ୍ୟମାନ ଅର୍ଥାତ୍ ଏମ୍ ଦିଆହେଲା 59 ଏବଂ ଗରିଷ୍ଠକ ଏମ୍ ଓ ଦିଆହେଲା 62। ଆମେ ନିର୍ଣ୍ଣୟ କରିବା ଏମ୍ ଡି, ଏମ୍ ଡି ହେଉଛି ଏମ୍ ଓ ପ୍ଲସ୍ 2 M ବାଇ 3। ଏମ୍ ଓର ପରିମାଣ କେତେ? 62 ପ୍ଲସ୍ 2 × ଏମ୍ ହେଉଛି 59 ବାଇ 3। ତେଣୁ 62 ପ୍ଲସ୍ 118 ବାଇ 3। ତ 62 ପ୍ଲସ୍ 118 କେତେ ଆସିବ? ଏଇଟା ଆସିବ
180 by 3 बा 60 ताले आमे एठी देखिले जे सूत्र प्रयोग करी आमे आलोचना कले जे जदि माध्यमान ओ गरिष्ठक दियै थिबो ताले आमे ए सूत्र प्रयोग करी मध्यमान निर्णय करी परिबा पिला माने आज आमे आलोचना कले आउ गोटे केन्द्रीय प्रवणता जहाँ हूँ गरिष्ठक तो तीन प्रकार केन्द्रीय प्रवणता तुम्हें जान लोटे हूँ माध्यमान गोटे हूँ मध्यमा एवं तृतीयटी हूँ गरिष्ठक ताले गरिष्ठकटा कौन जान ला जदि गोटे तथ्यावल जो लब्धाकर बारंबारता सर्वाधिक अर्थात सबुठ अधिक थर जो लब्धाकटे आसब से लब्धाक हूँ गरिष्ठक बा भाग विभक्त विहीन बारंबारता सारणी में जदि प्रकाश करा जाए तेबे सर्वाधिक बारंबारता विशिष्ट लब्धाक को आम गरिष्ठक कहवा एवं आम आनुभविक संबंधटी माध्यमान मध्यमा एवं गरिष्ठक मध्य संबंधटी देखिले जे गरिष्ठक हूँ तीन गुणन मध्यमा माइनस दुई गुणन माध्यमान पिला माने आज तो समय ही आज ये रखा धन्यवाद।